ພີ່ນ້ອງ. One, two, three, come on! Come on, come on. ສະບາຍດີພີ່ນ້ອງ, ມື້ນີ້ເຮົາຈະພາໄປວຽນ ເຮົາຊິພາໄປຫຼໍ່ທຽນເນາະ, ແຕ່ວ່າບັນຫາວ່າບໍ່ຮູ້ວ່າຄິວມັນຊິຍາວຫຼາຍປານໃດ. ຕ້ອງໄປເບິ່ງກັນເນາະວ່າມັນຍາວຫຼືບໍ່ຍາວ. ແລ້ວເຮົາກໍຊິໄປແບບ ໄປບູຊາດອກໄມ້ນຳເນາະ, ເພາະວ່າບູຊາແລ້ວເຮົາກໍຊິກັບນະ. ແຕ່ຕອນນີ້ໄປ. ເຮົາກ່ອນຊິເຂົ້າ ເຮົາຕ້ອງໄປວັດອຸນຫະພູມກ່ອນເນາະ. ບໍ່ຮູ້ວ່າຊິຫຼາຍປານໃດ. ນີ້ 36.7 36.7 ພີ່ນ້ອງ. ແລ້ວເຮົາກໍຊິເຂົ້າມາຂ້າງໃນຕໍ່. ອຸ້ຍ ປາວັນ. ດຽວກ່ອນ. ສະຫວັດດີຄ່ະ. ໂອ້ ແຖວພີ່ນ້ອງເອີຍ ຍາວອີກ ຍາວໄກ. ພີ່ຈອຍເນາະ ຕ້ອງຢູ່ລິມໆ. ເຂົ້າລິມຝັ່ງນີ້ດີກວ່າ ໄປລິມຝັ່ງນີ້. ເຮົາເລືອກ ເຮົາເລືອກພີ່ນ້ອງ ເຮົາເລືອກ ເຮົາຈະເຂົ້າລິມຝັ່ງນີ້. ລິມ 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 ລິມສຸດ ລິມສຸດ. ດຽວ ພາຢຽບ. ໂອ້ຍ ຂອບຄຸນຄ່ະ. ສວຍຈັງ. ໄທ ໄມ່ສາມາດຢືນໄດ້ນານ ອາຈານແນະນຳໃຫ້ໄປສວດທຳມະຈັກກ່ອນສາມຈົບ ຄ່ອຍມາອີກຮອບໜຶ່ງ. ຄິວມັນຍາວເນາະພີ່ນ້ອງ. ເມື່ອສິ້ນສຸດ ເມື່ອສຸດທາງແລ້ວກໍສາມາດເດີນອອກດ້ານຊ້າຍ ແລະ ດ້ານຂວາໄດ້. ທາງອອກຈະເປັນພື້ນປູນນະ ໃຫ້ເຮົາລະວັງລື່ນ ເພາະວ່າທຽນທີ່ເຮົາຢຽບຍ່າງມາກໍຈະຕິດເທົ້າໃນຕົວພະພຸດທະເຈົ້າ ໃຫ້ເຮົາລະວັງເມື່ອເປັນປູກ້າວແລກຊ່ວງທາງອອກ ລະວັງນິດໜຶ່ງ. ອີກທ່ານໜຶ່ງດ້ານນີ້ໄດ້ເລີຍນະຄະ ຂໍທ່ານໜຶ່ງນະຄະ. ເວລາຫຼໍ່ທຽນເຮົາຕ້ອງຖືສອງມືນະ. ເວລາຫຼໍ່ທຽນທຳໄງ? ມືຊ້າຍມືຂວາຕ້ອງຈັບດ້ວຍກັນ. ຫືມ? ໃຜຈັບດ້ວຍກັນ? ໝາຍເຖິງໄງ ມືທັງສອງຂ້າງໄງ. ໄມ່ໄດ້. ຕັກໃຫ້ມັນດີ ລະວັງລື່ນດ້ວຍນະ ຄ່ອຍໆເດີນ. ມັນລື່ນດີອະ ສະໄລອອກມານີ້ໄດ້ເລີຍນະເນຍ. ຮະ ພື້ນໄງ ພື້ນມັນລື່ນ. ແຖວຍາວ ຄືກັບພະອາຈານບອກພີ່ນ້ອງ ໄປສວດທຳມະຈັກສັກສາມຈົບແລ້ວຄ່ອຍມາໃໝ່. ແຖວມັນຍາວດີນະ. ເອົາເກົ້າດອກໄມ້ກ່ອນພີ່ນ້ອງ. ຫ່າງກັນ 2 ແມັດ. ນີ້ ເດັດໃຫ້ແດ່. ຢ່າຫຼອກຜົວ ຢ່າເລືອກໄດ້ ເນື້ອຄູ່ ສຳຄັນຕົງນີ້ແຫຼະ ສຳຄັນນະ. ໂອ້ຍ ໄດ້ແລ້ວພີ່ນ້ອງ ໄປ. ເປັນຕາຢ້ານກັບໄປຫາເຂົາແທ້ວ່າ ສະພາບນາງນີ້ແບບ ເປັນຕາຊິບໍ່ຮ້ອນອອບຟິດແທ້ວ່າ. ໂອ້ຍ ດຽວເຮົາຊິຊ້ອນວັນ. ໂອ້ຍ ເຮີ້ຍ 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 ຢ່າມາຫາເຂົານະ. ໂອ້ຍ. ໂອ້ຍ ຕາຍ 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 ເບິ່ງໃນຂ້າງໜ້າ. ຕາຍແລ້ວ ຕາຍແລ້ວ. ຊື່ ສະພາບຂ້າງຫຼັງ ໄປເລີຍ ໄປເລີຍ. ເບິ່ງ ຫາຄົນນັ່ງເປັນຕາຫງາຍຫຼັງແທ້ໆ. ແຫກໂຄ້ງ ແຫກໂຄ້ງຄ່ະ.